มิงลาว่าทีนี้เปรียบๆแม่อาจารย์ญาติก็รอตะชู่เมนคลีดิปอนเนาะผิดแต่ๆตะละได้มาปอนเนาะญาติ2คาลาเนี่ยปะแต่ภิยอบ้าจ้องญาติอ่ะตะละ2คาไรล่ะแล้วสุดแล้วอาจารย์ญาติเนี่ยปะแต่ภิยอเปรียบๆไปต่อมาဖြစ်ပါတယ်ရှင်ဒါကြောင့်မလို့เมนคลีได้ดีไลท์လေးကိုကြည့်ပါလို့အကြံပေးချင်ပါတယ်ရှင်ဒါကတော့လေတချို့မိန်ကလေးတွေပေါ့နော်တချို့မိန်ကလေးဆိုမဲ့မိန်ကလေးတော်တော်များတော့မဖြစ်ဘူးတဲ့မိန်ကလေးတော့တိတ်ပြောမှမရှိတော့လောက်ပဲပေါ့နော်အများဆုံးကတော့တခါတလေအဲ့လိုမျိုးဖြစ်တတ်တယ်ဒါကြောင့်မလို့ဒီလိုမျိုးဖြစ်တာလေးနဲ့ပတ်သက်ပြောမှအသေးစိတ်လေးပြောပြပေးတော့မှဖြစ်ပါတယ်ဟုတ်ကဲ့ပါဒီအခုပထမအဆုံးအနေနဲ့နော်ယာဒီကယာဒီလာတာနဲ့ပတ်သက်ပြောပေါ့နော်တချို့ကြတော့ယာဒီလာတဲ့ခါမှာ3ရက်လာတာရှိရဲ9ရက်လာတာရှိရဲတချို့အရင်ဘောနော်ဟိုမိဘရဲ့မျိုးရိုးကြောင့်ဘောနော်တချို့ဆိုလို့ရှိရင်10ရက်အထိလာတယ်ဘောနော်10ရက်နဲ့အထက်လာတယ်ဆိုလို့ရှိရင်တော့ယာဒီလာတာကပုံမှန်မဟုတ်တော့ဘဲနဲ့ဘောနော်ကိုကတိမ်ထဲမှာတခုပြဿနာတက်နေတဲ့အတွက်ကြောင့်အဲ့လိုမျိုးလာဖြစ်တဲ့အတွက်ဘောနော်ဂယူးဆိုင်တင်ပါတယ်ဒီနေ့တော့ဒီတလကိုယာဒီ2ခါလာနဲ့ပတ်သက်ပြီးပြောပြပေးတော့မှာဖြစ်ပါတယ်ရှင်ကဲရှင်တမန်အဖင်းတော်မိန်ကလေးရပါတော့တလာကိုတခါပဲလာကြရရှင်အဲ့လိုယာရီဆက်ဝန်းက28ရက်နေ့ပေါ့နော်28ရက်ယာရီဆက်ဝန်းလည်းရှိရဲ28ရက်တခါလာတယ်လည်းရှိရဲ30ရက်မှလည်းပေါ့နော်30ရက်တခါလာတဲ့ဟာလည်းရှိပါရဲ့ရှင်အဲ့လိုမျိုးမဟုတ်ဘဲနဲ့ဒီလိုတလာထဲမှာမှ2ခါလာတယ်ဆိုရင်တော့ပေါ့နော်ကတအိမ်မှာအနေရရှိနိုင်တဲ့အတွက်ကိုကြိုတင်ပြီးရောဂယူဆိုင်တင်ပါတယ်ရှင်ဟုတ်ကဲ့ပါလုံးဝပေါ့နော်တချို့ဆိုလို့ရှိရင်ယာဒီလာဒီကပေါ့နော်တလောက်နှစ်ခါလဲလာတယ်ဒါအပြင်ယာဒီလာတဲ့အခါမှာလဲအများကြီးလာတာပေါ့နော်ဒီလိုမျိုးဆိုလို့ရှိရင်တော့ကိုကနိဆက်ယာအူဂျီနဲ့ပြပြီးတော့မှကုတတင်ပါတယ်ဒါကကြောင့်တအိမ်ထဲမှာပြဿနာအကြီးကြီးဖြစ်နေလို့ပေါ့နော်မိန်ကလေးတိုင်းကဒီယာနဲ့ပတ်သက်ပြီးတော့မှမပေါ်စတင်ပါဘူးရှင်ဒါကဘာဖြစ်လို့လဲဆိုတော့အသက်အန္တရာယ်ဆိုရင်ရတဲ့အထိဖြစ်နိုင်ပါတယ်ရှင်โอเคอ่ะส่วนเองอะคูปอนเนาะปฐมสงยาดีลาราตะละโอ2คาลาราบาจ้องผิดผิดตาเลยปอนเนาะดีตะไอ้มาบาจ้องผิดตาเลยโซเรหาเลโอปฐมสงฉันเลโอมาเปียวๆไปบ่าวရှင်โอเคบายาดีลาราก็ปอนเนาะตะละโอ2จิ่งบาผิดลุลาราเลยโซรปฐมสงอนิเนตะไอ้มาอะลงเตยราปอนเนาะตะไอ้มาอะลงเตยได้คามาติชูဆိုလို့ရှင်ปုံมันဆိုလို့ရှင်เนาะดาปอนเนาะยาดีลาไอ้นองเตยดิဆိုလို့ရှင်เนาะตะไอ้มาอะลงเตยราก็จ้ะรอဒီယာဒီလာတဲ့ပုံစံမျိုးမဟုတ်ဘဲနဲ့ကလေးပေါ့နော်ကိုဝင်ရလို့မလို့အလုံးတရာမျိုးဖြစ်တဲ့အတွက်ကြောင့်အလုံးတရာပေါ့နော်ဒီပုံမှန်လူဆိုလို့ရှိရင်တော့တအိမ်မှာအလုံးတည်နေရဆိုလို့ရှိရင်တအိမ်မှာပြဿနာဖြစ်လို့အလုံးတရာပေါ့နော်ဒီလိုမျိုးဆိုလို့ရှိရင်ယာဒီကပုံမှန်ပုံမှန်တစ်လတစ်ချိန်လာနေရနေပေါ့မှာခဏဒီတအိမ်မှာအလုံးတည်ဝိုင်းဆိုလို့ရှိရင်တစ်လနှစ်ချိန်လာတတ်ပါတယ်ရှင်ဒါဆိုလို့ရှိရင်တချို့ဆိုလို့ရှိရင်ဒီလိုမျိုးတအိမ်မှာအလုံးတည်တဲ့အခါမှာပေါ်တော့တွေးတွေအများကြီးစင်းတာမျိုးတို့ဖြစ်တဲ့အတွက်ပေါ့နော်ကိုယ့်ရခန္ဓာကိုယ်ကတွေးတွေအကုန်ဆုံးသွားနိုင်တဲ့အထိဖြစ်သွားတဲ့တော့ပေါ့နော်တက်အန်တွေလည်းစိုးရင်ရတတ်ပါတယ်ဒါကြောင့်မလို့တအိမ်မှာအလုံးတဲလာပြီးဒါမှမဟုတ်ကိုယ့်ရဲ့ယာတီကပေါ့နော်တလာထဲမှာနှစ်ကြိမ်နဲ့လာနေပြီးယာတီလာတဲ့ခါမှလည်းအများကြီးဖြစ်နေပြီဆိုလို့ရှင်တော့နီးစက်ရအုပ်ကြီးနဲ့အများဆုံးပြတတ်တင်ပါတယ်တအိမ်မှာရေအိတ်တဲနေတာပေါ့နော်ဒါဆိုလို့ရှင်လည်းတအိမ်မှာအလုံးတဲရပေါ့နော်ဒါဆိုလို့ရှင်လည်းအမြန်ဖြစ်ရင်ပေါ့နော်အဲ့လိုအတလုံးတဲ့ရဒီပေါ့နော်ရေအိတ်တဲ့ရဆိုရင်အရန်ပိုင်းအောင်နေလို့ကြောက်ဘူး။အော်ဟုတ်ကဲ့ရှင်။အဲ့ဒါကကျတော့မကကိုတွေ့ရပေါ့နော်အမကိုတိုင်ဖြစ်ဘူးကတော့မဟုတ်ဘူး။အမနဲ့အတူနေတဲ့အမတရားပေါ့နော်။သူဆိုလို့ရှင်သူကဟိုပုံမှန်ကတော့ဒီတိုင်းပဲရာဒီလာတဲ့အချိန်မှာဘိုင်းအောင်တက်တာပေါ့နော်။သူ့ရဲ့အကျင့်ပဲပေါ့သူကလည်းဒီတိုင်းပဲပုံမှန်ဘိုင်းအောင်လို့ဘိုင်းရာဒီလာလို့ဘိုင်းအောင်နေပဲထင်တာ။အမှန်တကယ်တော့အဲ့ဒီနေ့ကသူလည်းပုံမှန်ကရာဒီလာတဲ့ရက်မှာပဲရာဒီလာတဲ့ဒါပေမဲ့သူကဟိုမနေနိုင်အောင်ဘိုက်တောင်နဲ့လူဆိုလို့ရှင်တကုံလုံးပေါ့နော်ဒီရာကြောင့်အဖျားကြီးပါတက်တဲ့ဒီဖြစ်သွားတာအဖျားတက်တဲ့ဒီဖြစ်သွားပြောမှာတကယ်တကယ်တမ်းသွားစစ်လိုက်တော့မှာပေါ့နော်ဒီတက်အိမ်မှာရေအိတ်တဲ့နေရာဆိုတာတိရအမှန်တကယ်တော့မိန်းကလေးရဲ့အများစုကပုံမှန်ဆိုလို့ရှင်နာတတ်တဲ့ဘိုက်အောင်တာပေါ့နော်ဘိုက်နာတော့ဖြစ်တတ်တော့တိတ်ပြောမှာခင်မဆိုင်တတ်ကြအောင်ဒါကြောင့်မလို့ကိုကပုံမှန်ထက်လဲရာဒီကနှစ်ခါလောက်လာနေရဲ့ไบค์ก็เลยปုံมันแทบปูပြောนาနေရယ်ဆိုလို့ရှင်เนาะအမြန်ဆုံးပေါ့เนาะနီးဆက်ရအူကြီးနဲ့ပြတာတင်มาတယ်ရှင်ကိုရတဲ့အိမ်ဆိုอ่ะညင်းနေပေါ့เนาะညင်းနေရလည်းမဟုတ်တော့လေးปูပြောมาတဲ့အိမ်ထဲมาဖြစ်နေอ่ะဆိုကိုမျက်လုံးနဲ့မြင်နေရမို့ဥပမာလက်မှာအနာဖြစ်တယ်ဆိုလို့ရှင်อ๋อဒီလက်မှာအနာဖြစ်တာဒါအနာကြီးလားသေးလားဆိုတော့မြင်နေရတော့ဘာမှအဲ့လောက်ကြီးအကြောင်းမဟုတ်ပြင်မဲ့တဲ့အိမ်ထဲมาအလုံးတဲ့နေရဆိုကိုကမမြင်ရဘူးဘိုင်းနာတော့ပဲတီးတော့လေအဲ့ဒါကြောင့်မလို့တကယ်လို့ကိုကပုံမှန်အခြေအနေမျိုးမဟုတ်တော့ဘူးဆိုလို့ရှင်เนาะနီးဆက်ရအူကြီးပြပြောมาတေချာလေးစစ်စစ်ကြီးတင်มาရှင်ကဲရှင်အဲ့လိုမျိုးပေါ့နော်အတလုံးတဲ့ရာတွေအဲ့လိုရေအိတ်တဲ့ရာတွေကကြတော့ပေါ့နော်နောက်ပိုင်းမှာတအိမ်ကင်စာတွေအထိပါဖြစ်သွားနိုင်တဲ့အတွက်ပေါ့အဲ့လိုမျိုးကိုပို့ပြီးယူဆိုင်တက်มาတယ်ဟုတ်ပါတယ်ရှင်ခုကဒုတိယအချက်ကပေါ့နော်ဒုတိယအချက်ကအဲ့လိုဟော်မုန်းပြောင်းလဲတာကြောင့်
ฮอร์โมนนี่ฮอร์โมนนี่เปลี่ยนเลยละจังเลยแต่เราน่ะคาราได้ไปใช่ไหมเพราะฮอร์โมนเปลี่ยนเลยอะเลยส่วนบ่เนาะอะลูอะแต่อาจจะ40จน40จน50นี่บ่ามาซวยมาเนาะตุ้ยซ้องน่ะบ่นะโอเคตุ้ยซ้องกันนี่บ่เออตุ้ยซ้องกันนี่จ้ะฮอร์โมนเนี่ยอะโลค่ะตันมาบ่ฮู้เว้ยบ่เนาะตันมาบ่ฮู้ตอเป็นเนี่ยเปียงเลยรอดเลยอะโลเปียงเลยได้ขาจ้ามาตัวยาดีก็เลยลาได้ลาไล่แต่ขาเลยชื่อมาลาไล่แต่ขาเลยชื่ออะโลลาตะแช่มาลาตะแช่บ่เนาะประมาณน้อเว้ยเนี่ยผิดตัวได้ไปရှင်อะโลน้อตะแช่ก็จ้ะรออะโลปูปูบอวินเซ็งบ่เนาะปูปูบอวินเซ็งเฉยๆมาอะโลฮอร์โมนเนี่ยอันตรายเปียงเลยพี่รอยาดีลาราขาตุ้ยเส้นน่ะดิอันตรายเส้นน่ะดิชื่อได้ป่ะโอเคอะสุรุษิยะอธิกโกกยุไซยมาก็จรดิปฐมอุซงปิโววินซะเฉิงยาติซะลาได้เฉิงเนี่ยยาติกုံซงได้เฉิงปอนเนาะเนเนอัตัด40 50ลูสุรุษิยะปูပြောมากยุไซตินน่ะปอนเนาะนอกตะแชกก็ปอนเนาะอะโลฮอร์โมนเปียงเล่ได้เทมาอะโลเมงกะลีเบพี่ปอนเนาะอะโลอะยัดติบียายังตอกจ้าได้ดูเลยชื่อเยอะโลเนี่ยอะยัดติบียายังตอกจ้าได้คําอะโลမျိုးตอกเองอะเต้โหที่ไข่ตาโหลูดายติเมทีมาเลยโอเคရှင်โอเคอะสุรุษิยะตะชุสุรุษิยะโหอะมาตุ้ยกูอ่ะสุรุษิยะชูဆိုလို့ရှင်သွေးတွေအန်နာမျိုးလေအဲ့ဒါဆိုတော့ဒီအသေးကြောင့်သွေးအန်နာပေါ့နော်ဟုတ်ကဲ့အဲ့လိုမျိုးဟော်မုန်းကိုပေါ့နော်တန်မာဟော်မုန်းကိုအစင်လိုက်ဖြစ်အောင်ပေါ့နော်ကျန်းမာကအဲ့လိုမျိုးကားအောင်ဖြစ်တာအလုပ်ပေးတာကကျတော့အသေးကအဓိကလုပ်ပေးရဖြစ်တဲ့အတွက်အဲ့လိုအရက်တွေတောက်တာများရင်ပေါ့နော်အသေးက6တာတွေအဲ့လိုဖြစ်သွားတဲ့အတွက်ဟော်မုန်းမှန်တော့ပဲねအဲ့လိုຢာဒီလာတာများတာတွေဖြစ်တတ်ပါတယ်ရှင်ဟုတ်ကဲ့ပါ okay ရှင်နောက်တစ်ချက်ကကြတော့အဲ့လိုသားစီးတောက်တာများတာပေါ့နော်ကိုဝင်ဆောင်နေကိုဝင်မိခင်တွေပေါ့နော်အဲမိခင်နေပေါ့အိမ်နောက်အဓိကတော့အိမ်နောက်ကြပိတာပေါ့နော်အိမ်နောက်ကြထားတဲ့သူတွေပေါ့နော်အဲ့လိုမျိုးသားစီးတွေအများကြီးတောက်ကြရရှိရပေါ့နော်အဲ့လိုသားစီးအများကြီးတောက်တာမဟုတ်ဘဲတူကလိုအရေးပေါ့သားစီးမဟုတ်ဖဲနေပေါ့နော်ဟုတ်ကဲ့အတွဲတလားတလားစာပေါ့နော်အဲ့လိုကတ်လိုက်တောက်ရတဲ့ဟာရှိရအဲ့လိုမျိုးမှာတူကရက်ဆက်တောက်ရပါပေါ့နော်အဲ့ရက်ဆက်တောက်မှာတလားအဲ့လိုရက်ချပြီးတော့တောက်ရတဲ့ခါမှာသူကမိွားတာတွေရှိရဲ့အဲ့ခါမှာဟော်မုန်းကပုံမှန်မဟုတ်တော့ဘဲနဲ့အဲ့ခါရာဒီလာတာများပြီးတော့ပေါ့နော်တန်ဒီအခုလာတယ်နောက်ပြောနည်းနည်းကြာတဲ့ခါမှာနောက်တစ်ခေါက်ပြန်လာတာဖြစ်တတ်ပါတယ်ရှင်ဟုတ်ကဲ့ပါအမကြာဘူးတာပေါ့နော်ဒီဟာကသူ့မှာကအရန်အာနိတင်တက်တရားအရန်များတော့လေဟော်မုန်းတွေကိုလည်းအလုံးကပြောင်းလဲဖြစ်သွားကြလူကိုအရန်ဝါလာတာမျိုးဒီရဲ့ side effect ကြောင့်ပေါ့နော်အရန်ဝါလာတာမျိုးဒါမှမဟုတ်အရန်ပိန်သွားတာမျိုးတွေလည်းဖြစ်စေတတ်တာဒါကြောင့်ဟိုစီးတောက်လိုက်လို့ဟော်မုန်းအပြောင်းလဲကြောင့်ဝါလာပိန်တာလည်းဖြစ်သွားတာပေါ့နော်အဲဝါလာပိန်တာလည်းဖြစ်ပြီးတော့မှဒီတစ်ခါတည်းရာဒီလာတဲ့အခါမှာဟိုနောက်ကြတာဒါမှမဟုတ်စောတာတချို့ဆိုလို့ရှိရင်တလာနေနဲ့နှစ်ခါလာတာပေါ့နော်အဲ့လိုမျိုးဖြစ်စေတတ်တာပေါ့နော်ကဲအဲ့လိုမျိုးသားစီးတောက်လိုက်လို့ပေါ့နော်အရေးပေါ့သားစီးပဲတောက်လိုက်လို့ပဲဖြစ်ပေါ့နော်အဲ့လိုမျိုးလာတာဖြစ်တာဆိုတော့အရန်တော့စိုးရင်စရာတော့မရှိဘူးပေါ့နော်ဟုတ်ကဲဒါမဲ့ဂယူတော့စိုက်ပေးတင်ပါတယ်ရှင်ဟောအဲတချို့ဆိုလို့ရှိရင်လေရာဒီလာတဲ့အခါမှာအရန်နောက်ကျသွားတာလည်းဖြစ်တတ်တယ်နော်အဲ့လိုသားစီးတောက်ပြီးတော့လေဟိုအမှန်တကယ်တော့ तू อ่ะซีตอกไล่โหมงเปียงเลยพี่รอปะเนาะเออนอกจะตัวละปะเนาะเออติชูจะรอโหกูหินชีโลไม่รู้นอกจะตัวได้ปะเนาะไอ้โซยเนี่ยอ่ะอำนตะเกจะรอเออซูหินลืนกูเนี่ยสึกอ่ะปะเนาะอ๋อยาดีมะลาวงายาดีมะลาวสุบิ้วมาซูหินลืนพี่รอมายาดีมะลาวยาหินเลยยาดีถิ่นดัดตาอีเลยชื่อเนาะไอ้โหลเนี่ยกูอ่ะยังสึกพี่ซีมูยยาได้สึกพี่ซีมูยยาอยู่ตะคู่ยังซูหินนาดิเพรสเชอร์ยังยาเนี่ยฉิ่งจ้ายเลยยาดีลาดาปะเนาะลาไอ้โหลนักคาลาเลยผิดตัดได้ถ้ามาไม่รู้ยาดีถิ่นนาดิဖြစ်တတ်ပါလေရှင်ဟုတ်ကဲ့ပါရှင်အဲ့ဆိုလို့ရှိရင်သားစီးကြောင့်လည်းရာသီအဲတလောက်နှစ်ခါလာတက်တာပေါ့နော်ဟုတ်ကဲ့ရှင်ဟုတ်ကဲ့ဟုတ်ကဲ့ပါရှင်နောက်တစ်ချက်ကကြတော့အဲ့လိုမျိုးပေါ့မင်းကလေးမင်းမကိုဆိုတော့ပေါ့နော်တန်တန်ချင်ချင်ထားပေးရတယ်အဲ့ခါမှာအဲ့လိုမတန်နဲ့ပေါ့နော်အဲ့လိုအန်ဒါဝဲရဝတ်တာတွေဆိုရင်အဲ့လိုမျိုးအေးအဲ့လိုအန်ဒါဝဲရဝတ်မိရဲ့ခါကြရင်လည်းရာဒီကနှစ်ခါလာတတ်ပါလေရှင်อ๋อโอเคอธิกะเลยโหแม่มโกตาจรอยังตันชิงเอาลงไปตินบ่เนาะก็เอาละမျိုးโป้ဝင်น่ะดิเอาละเนเนเนဖြစ်ตาเนี่ยกูโป้ဝင်เนี่ยโอเคโอเคอ่ะเอาละမျိုးโป้ဝင်ในคามาบ่เนาะเอาละอผุซินน่ะရှိရဲ့เอาละอผุซินเนี่ยဆိုတာอ่ะလေเอาละမိမကွားနဲ့တဘာဝပေါ့နော်တဘာဝသူကပြန်တက်ဆင်ပြရဖြစ်တဲ့အတွက်အဖြူစင်းတာများတာလေအဲ့လိုမျိုးစိုးရိမ်စရာမလိုပါဘူးရှင်ဟုတ်ကဲ့ပါရှင်အဲ့ဆိုလို့ရှင်အဓိကအနေနဲ့အန်ဒါဝဲတွေကိုလည်းတိချာအဲတန်ရှင်းလုပ်ပေးရမှာပေါ့နော်အဲတိချာခင်းဆိုင်ပေါ့နော်အဲ့လိုမျိုးဒီလိုအခုဆိုရင်မိုးရည်ဖြစ်တဲ့အတွက်ဆွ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 တွေဖြစ်တယ်ပေါ့နော်ဆွဆွထိုင်းထိုင်းနေဆိုမိုးဆွဲတော့လေမိုးဆွဲအယောဂပို့ပြောမှဆွဲလွယ်ရပေါ့နော်အဲ့လိုမျိုးဆိုရင်မီးပူတိုက်တာပဲဖြစ်ဖြစ်ပေါ့နော်တကယ်တိချာချောက်အောင်လုပ်ပြီးမှဖြစ်ဖြစ်အဲ့လိုမျိုးဝတ်ပေးတင်ပါတယ်ရှင်ဟုတ်ကဲ့ပါအဆိုလို့ရှိရင်အန်ဒါဝဲတွေကြောင့်လည်းရာသီတလောက်နှစ်ခါလာတာမျိုးလည်းဖြစ်စေတတ်ပါတယ်ရှင်ဟုတ်ကဲ့ရှင်
กันเช่นขณะอาม่าเปลี่ยนไปเนาะหรืออาตาอาตาลงเตะไปเนาะอารมณ์ยูจีเอเตะใจบรรลุละขนาดชิดแต่เลยสุริยฮาเลียวเปลี่ยนไปแบบไม่ใช่โอเคป่ะใช่โอเคปัทมาจ๋ออารมณ์วันบ่ายอาม่าเนาะ reservation ละค่ะใจแต่มาไม่อารมณ์วันบ่ายเอาเนาะแต่เองน้ำมาเองน้ำชิดแต่เลยโอเคจีนนาหรืออ่างนาหรืออ่างนาคนเดียวแต่สิใกล้ตะลุ่มอยู่เนาะโอเคอารมณ์ยูชิดแต่เตะไอ้วันบ่ายอาม่าว่าแม่อามาปูคลายตันมันแทบปอนอปูอ่างตาปาร์เร่นอกจากชักจะรอยาดีด้วยเส้นหนาตันมันแทบปูบินยาลาตาปาร์เร่ใช่โอเคปะโอเคโซลูชันดีก็เราแต่เองมาพิจารณาพิบิสวาเนี่ยยาดีด้วยเส้นหนาก็เราปูมันแทบยาลาไม่อาบยาดีด้วยเส้นเนี่ยด้วยยาเลยปอนอยี่ยี่จริงเนี่ยอารมณ์อันนั้นตัวมักเอาอารมณ์ยูเลยโซลูชันเนี่ยยาดีลาลาก็อันยูดีลาลาไม่ดีลาอารมณ์ยูเลยพิจารุเลยปอนโอเคใช่อารมณ์ยูจะรอปอนอารมณ์ยูแต่เองมาอาตาลงแต่ยารู้พิจารณาไปไหมอารมณ์ปัทมาตะเข้ากับเนาะชีลาค่ะยาดีเทงเงี้ยพิจารณาตัวคู่ละมาไออาจารย์จุ้ยเนี่ยเปลี่ยนโอเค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 อย่าไปเอากูตาเต็มมาเลยใช่โอเคป่ะอะมาจ้าบุล่ะป่ะเนาะดีตะเอ็งมาเดี๋ยวอะลงเตียเอาไม่ติเว้เนี่ยใจแม้เมียนั้นหนีไล่มั้ยဆိုလို့ရှင်เนาะโหตะเอ็งงองกินซ่าโหลไปแล้วไอ้อะไรမျိုးเลยผิดตะเตะจ้าบุเลยရှင်ဟုတ်ไอ้อะไรမျိုးပြီးတော့ป่ะเนาะမိခင်နေပဲအဲ့လိုအမျိုးဟိုအိမ်တောင်နေတွေပေါ့เนาะအိမ်တောင်နေတွေဆိုရင်လည်းအဲ့လိုအခဏအတက်အိမ်မှာအဲ့လိုမျိုးအလုံးနေတည်နေပြီဆိုရင်အဲ့လိုကိုဝန်ဆောင်တဲ့ခါကျရင်အရန်အန်တရေများတယ်ပေါ့နော်ကိုရဲ့ကိုဝန်ဆောင်ကိုရဲ့တတမီလေးတွေအဲ့ထဲမှာကိုဝန်ကပေါ့နော်အနေရရှိနိုင်တဲ့အနေကိုအနေရရှိနိုင်တဲ့အပြင်ကိုလည်းအနေရရှိနိုင်တဲ့အတွက်အဲ့လိုကိုဝန်ဆောင်မယ်ဆိုရင်လည်းကိုရှိမှာအဲ့လိုရှိလားပေါ့နော်ကိုရှိမှာတက်အိမ်နဲ့ပတ်သက်ပြောပေါ့နော်ပြဿနာရှိလားမရှိလားပေါ့နော်ရှိတယ်လားဆိုတဲ့ဟာလေးကိုအရင်ကြိုးစစ်ပေးတင်ပါတယ်ရှင်ဟုတ်ကဲ့ပါအပီဟောလေနောက်ထပ်တစ်ခုကြားဘူးတာကလေအဲဒီကိုယ့်ရဲ့ခန္ဓာကိုယ်အလေးချိန်ပေါ်မှာမူတည်ပြောလဲရာဒီလာတာများတာနည်းတာပေါ့နော်တလအတွင်း2ချိန်3ချိန်လာတာမျိုးလေအဲကြားဘူးတက်ပါတယ်ကြားဘူးတယ်ရှင်โอเคအဲ့လိုမျိုးလေးကြီးလဲလေဘာဖြစ်လို့လဲဆိုတော့တချို့တော်တော်အဝါလွန်တာအကြောင်းပေါ့နော်အဝါလွန်နေဆိုလို့ရှင်လဲယောဂါကြီးတခြားယောဂါကြီးလဲဝင်နိုင်တယ်တချို့တော်ပိန်လွန်အကြီးပေါ်မှာကိုယ်ခံအားမကောင်းတာကြောင့်လဲရာဒီတလကို2ချိန်လာတာမျိုးလေဖြစ်တတ်တယ်ရှင်ဟုတ်ကဲ့ပါငါအဲ့လိုမျိုးဖြစ်တဲ့အချိန်မှာပေါ့နော်ယာဒီလာတာအရန်နေရတယ်ရှိရယ်ပေါ့နော်အဲ့လိုအရန်နေတယ်အပြောယာဒီလာစာအတွေးစင်းတာအရန်များဝင်လဲလူတွေကပေါ့နော်အဲ့လိုခဏကွာအရန်မောပန်းပြီးတော့နှုံချနေတတ်တယ်အဲ့အတွက်အားစေးပေါ့နော်နန္ဒအာတုစေးပဲဖြစ်ဖြစ်တွေးအားကောင်းစေရယ်ပေါ့နော်အဲ့လိုမျိုးစေးလေးတွေတောက်ပေးတင်ပါတယ်ရှင်ဟုတ်ကဲ့ပါခဏလေးနော်ခလေးမရတာဘယ်လိုလုပ်ရမလဲရှင်နဲ့ခလေးမရတာကဘာဖြစ်လို့ဘယ်လိုပုံစံမျိုးကြောင့်လဲပေါ့နော်ကိုကချုပ်ရင်းချက်ရှိလို့လားကိုကြောင့်လားဒါမှမဟုတ်ကိုနဲ့အတူနေတယ်ပေါ့နော်ကိုရဲ့မျိုးသားကြောင့်လားတချို့ကြတော့ပေါ့နော်ဆက်လက်အရန်တောက်လွန်းတာတို့ပြီးတော့ရက်ပေါ့နော်ရက်လွန်ကျွန်းတောက်လွန်းတာကြောင့်ပေါ့နော်ကိုရဲ့မျိုးသားအဲ့လိုမျိုးအရန်တောက်တာစားတာများတဲ့အတွက်ပေါ့နော်ဒီတုတ်ဘိုးကပေါ့နော်ဟိုပုံမှန်ထက်အားမကောင်းတာပေါ့နော်တုတ်ဘိုးကယောဂဘယ်လိုပြောမလဲတုတ်ဘူးအားနေတာပေါ့နော်ပြောရမှာဆိုတော့တုတ်ဘူးအားနေတာကြောင့်ခလေးမရတာနိုင်ဖြစ်နိုင်ပါတယ်ဒါကြောင့်မလို့ကိုယ့်ရဲ့မျိုးသားကအရက်ဒါမှမဟုတ်ဆက်လက်တည်တောက်တတ်တယ်ဆိုလို့ရှိရင်လေချော်ခိုင်းမှာပြီးလို့ရှိရင်သူ့ကိုပေါ့နော်အဲသူ့နဲ့ကိုပေါ့နှစ်ယောက်လုံးပေါ့နော်ကျမ်းမာကြီးကောင်းအောင်ဂယူဆိုင်ပြီးတော့มาနေပြပါဒါမှမဟုတ်သူကလည်းတုတ်ဘူးအားကောင်းနေဒါမှကိုကချွေရင်ချက်ရှိနေရဆိုလို့ရှိရင်တော့နှစ်ယောက်လုံးဆရာဝင်နဲ့ပြတ်တတ်ပြီးတော့มาဆွေးနွေးကြည့်ပါလို့ပြောချင်ပါတယ်ยาดีซินน่ะเนี่ยอ่ะแหละบาผิดโหลเลยရှင်เนี่ยยาดีซินน่ะเนี่ยก็จรอาจารย์မျိုးจ้องရှိတယ်ပေါ့เนาะကိုကဒီยาดีซินน่ะเนี่ยอยู่ပဲအမြဲတမ်းစိတ်ဖိစီးမှုများပြီးတော့มาเนသွားတာလည်းဖြစ်နိုင်တယ်ဒါမှမဟုတ်ပုံမှန်အတိုင်းပေါ့เนาะကိုကပုံမှန်အတိုင်းလာနေတဲ့အချိန်မှာတခြားပေါ့เนาะဒီချုပ်စာတွေပေါ့เนาะချုပ်စာဆိုတာဖန်တဲ့ဟာတွေလက်ဖက်တို့ဘာလို့ပေါ့เนาะကော်ဖီတို့တောက်လိုက်တဲ့အတွက်ကြောင့်ยาดีนาเนี่ยလည်းဖြစ်နိုင်တယ်ဒါမှမဟုတ်ကိုကအားနေနေတဲ့အတွက်ပေါ့เนาะยาดีลาเนี่ยလည်းဖြစ်နိုင်တဲ့အတွက်ကြောင့်ยาดีลาနေတဲ့အချိန်မှာအတန်တက်အာသူစီလေးပေါ့เนาะတန်တက်အာစီလေးတောက်တင်มาတယ်ရှင်ဖေရိုပေးတို့တခြားပေါ့เนาะဟုတ်ကဲ့စိတ်ကိုပရက်ရှာမများအောင်နေရမယ်ဟုတ်ကဲ့ပါအေးဘွားလေးအေးပေးရပါမယ်เนาะဟုတ်ကဲ့ပါရှင်ဘိတ်သုံးတာကတော့မြုံတာတွေဖြစ်နိုင်လားဆူကျိုးတွေရောရှိနိုင်လားဟုတ်ကဲ့ပါဆက်တချို့တွေကဆက်လိတ်တောင်းမပေါ့နော်ဆက်လိတ်တောင်းမဒီ
ยอกับพี่เดลูทีเนี่ยมันเกิดว่าเบสส์ว่าเลยสไลซีปาร์ลาเบอด้วยตาวันน่ะอะตุตุเบวันน่ะถ้าจำรู้เบลูฮาเบต้าวนี่ต้าวนี่ถ้ากับสไลเบสไลเนี่ยเบตัวเด็กตัวเด็กด้วยปะน่ะพี่นายเมื่อสูรุ่งเนาะชอบยอมมาตาวปะลงว่าพี่ลูยาเลยส่วนเลยพี่ผู้จำเป็นจะมาเลยเช่นเออเมื่อที่ต้องมีสูรุ่งเนี่ยมีตาริมาสูรุ่งเนี่ยต้องการยังลงจมพี่ต้องมีสูรุ่งเนี่ยคุณน้าอามากูชีอับวะชีอามาพี่ตัวลูกเวบอนะกูมีตาไม่เนี่ยตัวนี้เดียกขามาตัวบุกอาเนี่ยพี่ตัวเด็กด้วยบอนะคลิมยาดามีพี่สีได้ปะเลยเช่นโอ้ยได้ประมาณลูกสูรุ่งเลยดีสูตรมาบอนะพี่ตานาพี่สีได้ปะเลยโอเคว่าแต่เด็กอาการของสูรุ่งเนาะยามารู้ก็ดีอันนี้ยังชีเดตาดีซาลุยาเร่ซีเอสแอนบอนอเป้มิวมิวบอนอดารีดีซาลุยาเร่ดาโซลูชันเมนคลีดีอัตรายังกางเต็นต์ดอลลาร์บอนอดียาดีลาเร่เฉยมายาดีลาเนเร่เฉยมาแต่เด็กอาซีลีเต้าดาวเวฟฟี่อันนี้ยังชีเดตาดีซาลาฟี่เยอะที่มาโซลูชันเองก็ส่งเยอะตัวหินเนี่ยเยอะตัวมาตัวก็แต่เด็กอาญาจีบาร์เร่ตัวบอนอดียาดียาดีลาเนเร่เฉยโซลูชันดารีดีมีมีสาวอุจันบีจมาเร่ยาดีลาเนเร่ตัวโซลูชันเนาะแต่เด็กอาที่อารมณ์พิมพ์นี่ตักได้มาเลยเช่นแต่ช่วงจังหวะที่เรื่องอะไรไอ้น้องเนี่ยมีแต่มีเรื่องมาสูรุ่งเช่นเลยที่ปนอติลูตาซีที่ตักได้ข่าวมาอย่างที่แต่ช่วงจังหวะตอนนี้จารีอาปุ่มันลาดมาลาเลยคู่น้องคู่ลาจะมาเปลี่ยนตัวเองไอ้สูรุ่งเนาะสิบปูเสียแล้วยังยี่ดอกไม่รู้ปนอถ้าไม่รู้สูบไม่กลัวแล้วซีอูรอปุ่มันเลยเช่นมันนี่เราตักไปได้มาเลยแต่สูรุ่งอย่างที่ลาลาเราจะลาเลยอันมือเลยเพื่อนในเดียวจะจำปนอที่ไอ้น้องชีเดมิวต์มีเดสูรุ่งเลยยาดีลาลาเราจะเดสูรุ่งเลยยังยี่มสู้ยังมาเนี่ยยาดีลาลาเลยกว่ายาดีอ่ะมาลาอุมาลาอุสูบอย่างว่าสิ่งที่มาตัวนี้เดสูรุ่งเลยตัวเทียนน้ำมิวพี่เด็กบาร์บูเลยส่อดีกว่าเราสิ่งไปวะเนาะสิ่งพิซิมุนยาลุ่งเลยยาดีลาลาก็เราจะลาทำมาหมดส่อละแต่ช่วยเราเทียนน้ำมิววะเนาะมีอะไรส่อดีกว่านี่เนี่ยวะเนาะกว่าทิ้งเนี่ยสูรุ่งเช่นแต่ละจอนั่นละเล่าทีเบแล้วว่าทิ้งด้วยสูรุ่งเช่นเอาสิ่งนี้เปลี่ยนเต็มมาเช่นปุ่มมาได้ไหมเยลีเวจอละแต่พันนับเป็นเราลีเวจอสูรุ่งเช่นเอาขนาดเราดีสองเดียวมาปะเนาะสองจีบีบ้าสิพิซิมุยังไม่มีอะไรในเช่นวิธีเลยยังจะบาร์เลยคลีมีบาเช่นเนี่ยโอเคว่าวิธีต้นเนี่ยสูรุ่งเช่นเอาคลีมีจอแต่ช้าซาต้าชัวมีลูกเมย์สูรุ่งเช่นจอเลยสมัยพี่อู๋ท่าจังคลีมีพี่เด็กจ้าจังฮาราชิอาลีโอติชาลีปอนอติชาลีซาบีเมย์ยัดปงมันแทบปอนอเกลูริมยาเลยหายช่างบีเบอมาฮาราชิอาลีเนี่ยกว่ากูชินชินเบอมาฮาราชิอาลีเชสซาเมย์ฮิมยาปอนออติเนียเนี่ยเด็กปอนออลูมิวอัตตาเนี่ยซาลูยาเช่นอลูมิวคลีมีพี่เด็กจ้าปอนอลูวิชัวไรส่วนยังอันนี้ยาบาร์เด็ดคลีด้วยปอนอคลีจีรามาเบกัวว่าไรส่วนคลีจีรามาเบวิชัวเราไม่รู้เป็นลูกปีเต็มมาเลยใช่ไหมคือคลีนู้ดได้หนีได้สูรุ่งเนาะกว่าลิจิงคันลีลูกปีปอนอคนลิจิงคันลีปุ่มมาเต็มอยู่นายว่าแต่นายปีมันได้สายนี่เลยสายย่าสายสุเลปุ่มมาชิมมาลีซาปีพี่ว่าลูกเชนซาเรียขามาเลยตามย่าเนี่ยปอนอฮินดีฮิวย่าเลยอารมณ์ยูรีโอซีเจดีเราชอบอยู่มาซาปีเต็มมาเลยใช่ไหมซีโจซาเรียอารมณ์ยูรีเราช่างไปปะเนาะสูรุ่งเนาะเลยดีกูว่าวิจารอะไรบ้างเนาะวิปูพี่ว่ามันแต่ผู้สูรุ่งเช่นมันจ้าผู้สูรุ่งเช่นนามาวิกาแทบย่อแต่ละมามองหัวผู้บ้างเนาะแต่จำรู้กูว่าอาซาดาวิโอติชาลิชินเชียงพี่ว่ามาซาปิติมาเลยอาซาลงว่าโชซาไลตามิวรอมันลูกผู้จำปีจมาเลยเช่นโอเคบ้างมารู้ดีนี้พี่ว่าท่าเรบ้างเนาะแต่ละอู่ยาดีนักฮาลาเร่เจ้าหญิงเนี่ยเป็นแบบย้อนน้ำเลยอะไรชิลูเชนเลยมีท่าลุยอาวาระน้าท่านเล็บบอนอจามาเนี่ยเป็นแต่ผู้ตรายอยู่เมียนลาบิตอมาพิเตอร์ด้วยจ้ามารุเนียกูส่งพิมาจีบีบ่าวลูกพิจิมาเร่คุณลูกไลลี่โอส่งจีบีตัวเร่เดี๋ยวชิ้นสีดำเลยจีสุดจิมาเร่ทีนี้เราบอนอไลลี่โอเราส่งแต่ไลฟ์บาร์เราไม่ใช่